प्रश्न करथिले जे श्रद्धा विषय नहींकरी श्रद्धा विषय रे आमे जो कथा पचारिथिलु तार उत्तर से देले नहीं। भातिकान सिटी को से कौन पाई जाइथिले तार उत्तर मुख्यमंत्री देले नहीं। तापरे से जनतांकर पैसा रे कौन पाई भाटिकन सिटी जाइथिले तार मध्य उत्तर देले नहीं। एवं जो मंदिर भितर किए ना मुन कदळी खाई नहीं भाया उत्तर से देले एवं तांकर भौणी ताकु ठीक करिछि बोली करी कहिले सेटा आमे कौन तांकर भौणी को स्वर्ग को जीव पचारिबा पई स्वर्ग को जीव पचारिबा पई तो एटा गोटे कथाटे रखिबा कथा बोली रखी देले एथिरो तांकर सब कथा जणा पड़ जाउछि। कौन ओडिशा रे फिजियोथेरापिस्ट नहांती जे गोआरु आनिबे ओडिया लोक नहांती जे गोटे ख्रिश्चियन आनिबे तो ए सब कथा गुड़ाकर कौन से अर्थ नहीं। मुख्यमंत्री एटा केवल आमको ठकिबा पई देले का संगे रे किए गला व्यक्तिगत भाव रे काकु फिजियोथेरापी मुख्यमंत्री बयस होलाने ତାଙ୍କ ସାଙ୍ଗରେ ଫିଜିଓଥେରାପି କରିବା ପାଇଁ ଯାଇଥିଲେ ଜଣେ ମହିଳା ତାକୁ ଆକ୍ଷେପ କରିକିରି ଯେପରି ଭାବରେ ତାକୁ ଆଲୋଚନାକୁ ନିଆଗଲା ଏବଂ ଲୋକଲୋଚନକୁ କରାଗଲା ବ୍ୟକ୍ତିଗତ ଭାବରେ ମୁଁ କହିବାକୁ ଗଲେ ଯେ ଏଇଟା ସୁନ୍ଦର ନୁହଁ। ତାପରେ ମୁଖ୍ୟମନ୍ତ୍ରୀ ଜବାବ କାହିଁ ମାଷ୍ଟରଙ୍କ ଉପରେ ଜବାବ ଦେଲନି ଇଏ ଗୋଟେ କଥା ଫିଜିଓଥେରାପି ଉପରେ ଗୋଟେ ଜବାବ ଇଏ ଗୋଟେ କଥା କାହିଁ ମାଷ୍ଟରଙ୍କ ଉପରେ ଦେଲନି ସରପଞ୍ଚ ଉପରେ ଦେଲନି ସମିତି ସଭ୍ୟ ଉପରେ ଦେଲନି ଅଙ୍ଗନବାଡ଼ିଙ୍କ ଉପରେ ଦେଲେ ଅଙ୍ଗନବାଡ଼ି କଥା ପଡ଼ିଛି ତାଙ୍କ ଉପରେ ଦେଲନି। ଗୋଟେ ଯେଉଁମାନେ ରାଜରାସ୍ତାରେ ଷ୍ଟ୍ରାଇକ୍ରେ ବସିଛନ୍ତି ତାଙ୍କ ବିଷୟ ଯଦି ମାନ୍ୟବର ମୁଖ୍ୟମନ୍ତ୍ରୀ କହିଥାନ୍ତେ ମୁଁ ଖୁସି ହେଇଥାନ୍ତି। ସତ୍ୟଟା ସବୁବେଳେ ସତ୍ୟ ମାନ୍ୟବର ମୁଖ୍ୟମନ୍ତ୍ରୀ ଆଜି ଗୃହରେ ସେ ସତ୍ୟକୁ ଉପସ୍ଥାପନ କରିଛନ୍ତି ଏବଂ ଆମେ ଭାବୁଛୁ ମିଡ଼ିଆ ବନ୍ଧୁମାନେ ତାକୁ ଠିକ୍ ଢଙ୍ଗରେ ପରିବେଷଣ କରିବେ। ନିଶ୍ଚିତ ଭାବରେ ପୁନଃଚ୍ଛେଦ ପଡ଼ିବା ଆବଶ୍ୟକତା ଅଛି କାହିଁକିନା ଏଥିରେ କୌଣସି ସାମାନ୍ୟତମ ଦ୍ୱିଧା ନାହିଁ। ମାନ୍ୟବର ମୁଖ୍ୟମନ୍ତ୍ରୀ ଗୃହରେ ଆଜି ତାକୁ ସ୍ପଷ୍ଟ ଭାବରେ କହିସାରିଛନ୍ତି।